ຈາກໂສກນາດຕະກຳກລາງປ່າລຶກ ສູ່ການເປີດໂປງຄວາມຈິງທີ່ຖືກປິດບັງໄວ້. ວັນນີ້ເຮົາຈະພາຄຸນຜູ້ຊົມໄປຕິດຕາມຄະດີສະເທືອນຂວັນທີ່ແຂວງບໍລິຄຳໄຊ ເມື່ອມິດຕະພາບບົນເສັ້ນທາງພຣານຕ້ອງຈົບລົງດ້ວຍຫຍາດເລືອດ ແລະ ຄວາມຕາຍ ກ່ອນຈະກາຍເປັນບົດພິສູດຝີມືຂອງເຈົ້າໜ້າທີ່ໃນການກະຊາກໜ້າກາກຜູ້ກະທຳຜິດທີ່ຫວັງຈະໂຍນບາບໃຫ້ຄົນຕາຍ. ເມື່ອວັນທີ 21 ເມສາຍົນ 2569 ທີ່ຜ່ານມາ, ບັນຍາກາດທີ່ບ້ານໂພນສົງ ເມືອງບໍລິຄັນ ແຂວງບໍລິຄຳໄຊ ເຕັມໄປດ້ວຍຄວາມໂສກເສົ້າ ແລະ ຕຶງຄຽດ ເມື່ອເຈົ້າໜ້າທີ່ພະແນກສືບສວນສອບສວນ ກອງບັນຊາການປ້ອງກັນຄວາມສະຫງົບແຂວງບໍລິຄຳໄຊ ສົນທິກຳລັງຮ່ວມກັບເຈົ້າໜ້າທີ່ທ້ອງຖິ່ນເມືອງບໍລິຄັນ ຄຸມຕົວຜູ້ຕ້ອງຫາໃນຄະດີກະທຳການໂດຍປະໝາດເປັນເຫດໃຫ້ຜູ້ອື່ນເຖິງແກ່ຄວາມຕາຍ ມາທຳແຜນປະກອບຄຳຮັບສາລະພາບ ທ່າມກາງສາຍຕາຂອງຊາວບ້ານທີ່ເຝົ້າມອງດ້ວຍຄວາມເວທະນາຕໍ່ຄອບຄົວຜູ້ສູນເສຍ. ຍ້ອນກັບໄປເມື່ອວັນທີ 18 ມີນາຄົມ 2569 ເວລາປະມານ 18 ນາລິກາ, ສຽງໂທລະສັບທີ່ສະຖານີຕຳຫຼວດດັງຂຶ້ນ ແຈ້ງເຫດຮ້າຍຈາກອຳນາດການປົກຄອງບ້ານນາລ້ອງວ່າ ພົບຄົນຖືກຍິງເສຍຊີວິດ. ພາຍຫຼັງຊາບຊື່ຄືນາຍອ້າຍ ອາຍຸ 26 ປີ ອາຊີບກະເສດຕະກອນ. ສະພາບສົບມີບາດແຜຊະກັນຈາກການຖືກກະສຸນປືນບໍລິເວນທ້າຍທອຍໜຶ່ງນັດ. ຈາກການສືບສວນໃນເຊີງລຶກພົບວ່າ ໃນຊ່ວງເຊົ້າເວລາ 8 ນາລິກາຂອງວັນເກີດເຫດ, ນາຍອ້າຍ ຜູ້ຕາຍ ພ້ອມດ້ວຍເພື່ອນສະໜິດອີກສອງຄົນ ຄືນາຍແທນ ພັນຍາວົງ ແລະ ນາຍຄອນ ແພງແກ້ວ ໄດ້ຊວນກັນອອກໄປລ່າສັດ ແລະ ຫາຂອງປ່າບໍລິເວນຕີນເຂົາພູໝື່ນ ໂດຍພົກອາວຸດປືນດັດແປງເປັນປືນແກັບລາວປະດິດ ຍາວກວ່າ 1 ເມດ ພ້ອມສຸນັກລ່າເນື້ອອີກສາມຕົວ ຫວັງຈະໄດ້ຂອງປ່າກັບມາຫຼໍ່ລ້ຽງຄອບຄົວ ໂດຍຫາຮູ້ໄມ່ວ່ານັ້ນຈະເປັນການເດີນທາງຄັ້ງສຸດທ້າຍຂອງນາຍອ້າຍ. ເຫດການດູເໝືອນຈະປົກກະຕິ. ທັງສາມຄົນຢຸດພັກຮັບປະທານອາຫານລິມຫ້ວຍນ້ຳຢ່າງມິດສະຫາຍ. ຫຼັງຈາກນັ້ນ, ນາຍອ້າຍໄດ້ສົ່ງອາວຸດປືນທີ່ບັນຈຸກະສຸນໄວ້ພ້ອມໃຊ້ງານໃຫ້ກັບນາຍແທນເປັນຜູ້ຖື. ຈົນກະທັ່ງເວລາປະມານບ່າຍ 3 ຂະນະທີ່ທັງໝົດກຳລັງເດີນລົງຈາກເຂົາທີ່ລາດຊັນ ແລະ ເຕັມໄປດ້ວຍເຖົາວັນລົກລຸງລັງ. ລຳດັບການເດີນໃນວັນນັ້ນ, ນາຍຄອນເດີນນຳໜ້າ, ນາຍອ້າຍຢູ່ຕົງກາງ ແລະ ນາຍແທນເດີນລັງທ້າຍໂດຍຖືປືນກະບອກດັ່ງກ່າວໄວ້ໃນມື. ແລະ ແລ້ວສິ່ງທີ່ໄມ່ຄາດຝັນກໍເກີດຂຶ້ນ. ໃນຈັງຫວະທີ່ຕ້ອງຝ່າພຸ່ມໄມ້ໜາ, ປາຍປືນຂອງນາຍແທນເກີດໄປກ່ຽວເຂົ້າກັບກິ່ງໄມ້ ແລະ ເຖົາວັນຢ່າງແຮງ, ຈົນທຳໃຫ້ໄກປືນລັ່ນ, ສົ່ງກະສຸນພຸ່ງຕົງເຂົ້າໃສ່ບໍລິເວນທ້າຍທອຍຂອງນາຍອ້າຍຢ່າງຈັງ. ນາຍອ້າຍລົ້ມຟຸບລົງຈົມກອງເລືອດຕໍ່ໜ້າຕໍ່ຕາເພື່ອນທັງສອງຄົນ. ຄວາມຕື່ນຕະໜົກເຂົ້າຄອບງຳ, ນາຍແທນຜູ້ລັ່ນໄກເກີດຄວາມກົວຜິດ, ຈຶ່ງໄດ້ເອີ່ຍປາກຂໍຮ້ອງນາຍຄອນວ່າ ຢ່າບອກໃຜວ່າຂ້າທຳປືນລັ່ນ, ໃຫ້ບອກທຸກຄົນວ່າອ້າຍທຳປືນລັ່ນໃສ່ຕົວເອງ. ກ່ອນທີ່ທັງສອງຈະຊ່ວຍກັນແບກຮ່າງທີ່ຫາຍໃຈໂຮຍລິນຂອງເພື່ອນລົງຈາກເຂົາ, ພ້ອມໂທແຈ້ງຍາດໃຫ້ມາຮັບຕົວໄປສົ່ງໂຮງພະຍາບານ. ແຕ່ທະວ່າບາດແຜນັ້ນຊະກັນເກີນກວ່າຈະຢື້ຊີວິດ. ນາຍອ້າຍສິ້ນໃຈໃນເວລາຕໍ່ມາ, ຖິ້ມໄວ້ພຽງເງື່ອນງຳທີ່ເຈົ້າໜ້າທີ່ໄມ່ປັກໃຈເຊື່ອ. ດ້ວຍການເກັບພະຍານຫຼັກຖານຢ່າງລະອຽດ ແລະ ການເຄ້ນສອບສວນຢ່າງໜັກ, ໃນທີ່ສຸດຄວາມຈິງກໍປາກົດ. ນາຍແທນ ແລະ ນາຍຄອນຍອມຮັບສາລະພາບວ່າເລື່ອງທັງໝົດເປັນການຈັດສາກເພື່ອໜີຄວາມຜິດ. ຂະນະນີ້ ເຈົ້າໜ້າທີ່ຕຳຫຼວດໄດ້ແຈ້ງຂໍ້ຫາກັບຜູ້ຕ້ອງຫາທັງສອງລາຍ ຕາມກົດໝາຍອາຍາແຫ່ງ ສປປ ລາວ ສະບັບປີ 2560 ດັ່ງນີ້. ນາຍແທນ ພັນຍາວົງ ຖືກຕັ້ງຂໍ້ຫາຕາມມາດຕາ 208 ກະທຳການໂດຍປະໝາດເປັນເຫດໃຫ້ຜູ້ອື່ນເຖິງແກ່ຄວາມຕາຍ. ສ່ວນນາຍຄອນ ແພງແກ້ວ ຖືກຕັ້ງຂໍ້ຫາຕາມມາດຕາ 380 ມີເຈດຕະນາບິດເບືອນ ແລະ ປົກປິດການກະທຳຜິດ, ໄມ່ລາຍງານຂໍ້ເທັດຈິງຕໍ່ເຈົ້າໜ້າທີ່. ຄະດີນີ້ຖືເປັນອຸທາຫອນຢ້ຳເຕືອນໃຈເຖິງຄວາມອັນຕະລາຍຂອງການພົກພາອາວຸດປືນໂດຍປະໝາດ ແລະ ຄວາມຊື່ສັດໃນມິດຕະພາບທີ່ຖືກທຳລາຍລົງເພາະຄວາມຂາດກົວ. ປັດຈຸບັນເຈົ້າໜ້າທີ່ກຳລັງເລັ່ງສະຫຼຸບສຳນວນເພື່ອສົ່ງຟ້ອງດຳເນີນຄະດີຕາມກະບວນການຍຸຕິທຳໃຫ້ເຖິງທີ່ສຸດຕໍ່ໄປ. ລາຍງານຂ່າວຈາກ Spill the Tea. ຕອນເຊົ້າວັນທີ 21 ເມສາ 2026 ນີ້, ເຈົ້າໜ້າທີ່ພະແນກສືບສວນສອບສວນຫ້ອງຕຳຫຼວດ ປກສ ແຂວງບໍລິຄຳໄຊ ໄດ້ລົງສົມທົບກັບເຈົ້າໜ້າທີ່ພະແນກຕຳຫຼວດກອງບັນຊາການ ປກສ ເມືອງບໍລິຄັນ ລົງທົດສະກຳຄືນຄະດີການເຮັດໃຫ້ຜູ້ອື່ນເສຍຊີວິດດ້ວຍຄວາມບໍ່ລະມັດລະວັງ ຢູ່ບ້ານໂພນສົງ ເມືອງບໍລິຄັນ ແຂວງບໍລິຄຳໄຊ, ນຳພາໂດຍທ່ານພັນໂທ ບຸນ ອິນທິລາດ ຮອງຫົວໜ້າຫ້ອງຕຳຫຼວດ ປກສ ແຂວງ, ມີທ່ານພັນໂທ ສີສຸພັນ ລໍວັນໄຊ ຮອງຫົວໜ້າກອງບັນຊາການ ປກສ ເມືອງບໍລິຄັນ, ມີຄະນະພະແນກສືບສວນສອບສວນ ພ້ອມດ້ວຍຄະນະພະນັກງານໜ່ວຍງານຄະດີອາຍາເສດຖະກິດ ປກສ ເມືອງ, ອຳນາດການປົກຄອງບ້ານ, ນາຍບ້ານ, ກຳລັງ ປກສ, ປກສ ບ້ານ ຕະຫຼອດຮອດນັກສຶກສາທີ່ລົງຝຶກຫັດເຂົ້າຮ່ວມ. ເຫດການເບື້ອງຕົ້ນໃນຄ່ຳວັນທີ 18 ມີນາ 2026 ເວລາ 18 ໂມງ, ທາງເຈົ້າໜ້າທີ່ວິຊາສະເພາະ ປກສ ແຂວງບໍລິຄຳໄຊ ໄດ້ຮັບແຈ້ງທາງໂທລະສັບຈາກອຳນາດການປົກຄອງບ້ານນາລອງ ເມືອງບໍລິຄັນ ແຂວງບໍລິຄຳໄຊ ວ່າໄດ້ມີເຫດການປືນລັ່ນໃສ່ຕົນເອງເສຍຊີວິດ. ພາຍຫຼັງໄດ້ຮັບການແຈ້ງຄວາມແລ້ວ ຈຶ່ງໄດ້ແຕ່ງຕັ້ງພະນັກງານວິຊາສະເພາະລົງສົມທົບກັບເຈົ້າໜ້າທີ່ວິຊາສະເພາະທີ່ກ່ຽວຂ້ອງ ລົງກວດກາຕົວຈິງ ເຫັນວ່າມີມູນຄວາມຈິງແທ້, ເຊິ່ງຜູ້ເສຍຊີວິດເປັນເພດຊາຍ ຊື່ທ້າວອາຍ ອາຍຸ 26 ປີ, ອາຊີບເຮັດນາ ຢູ່ບ້ານນາລອງ ເມືອງບໍລິຄັນ ແຂວງບໍລິຄຳໄຊ. ຜ່ານການຊັນນະສູດຊາກສົບ ພົບເຫັນຮ່ອງຮອຍລູກປືນຖືກບໍລິເວນຫົວແຖວງ່ອນດົນ ຈຳນວນໜຶ່ງຈຸດ. ຈາກນັ້ນທາງເຈົ້າໜ້າທີ່ວິຊາສະເພາະຈຶ່ງສືບສວນເກັບກຳຂໍ້ມູນເບື້ອງຕົ້ນ ຈຶ່ງຮູ້ວ່າເວລາ 8 ໂມງຂອງວັນດຽວກັນ ທ້າວອາຍ ຜູ້ເສຍຊີວິດ, ທ້າວແທນ ແລະ ທ້າວຄອນ ທັງສາມຄົນ ໄດ້ພາກັນອອກໄປຊອກລ່າສັດຢູ່ຕີນພູໝື່ນ ເຂດບ້ານໂພນສົງ ເມືອງບໍລິຄັນ. ຫຼັງຈາກນັ້ນຈຶ່ງເກີດເຫດການດັ່ງກ່າວຂຶ້ນ. ຜ່ານການສືບສວນສອບສວນເອົາຄຳໃຫ້ການເບື້ອງຕົ້ນ ທ້າວແທນ ພັນຍາວົງ ແລະ ທ້າວຄອນ ແພງແກ້ວ ທັງສອງຄົນ ຢູ່ບ້ານໂພນສົງ ເມືອງບໍລິຄັນ ແຂວງບໍລິຄຳໄຊ ໃຫ້ການວ່າ ໃນຄ່ຳວັນທີ 18 ມີນາ 2026 ເວລາ 8 ໂມງຕອນເຊົ້າ ພວກຕົນພ້ອມດ້ວຍທ້າວອາຍ ຜູ້ເສຍຊີວິດ ໄດ້ຊັກຊວນກັນໄປຍິງສັດປ່າ ແລະ ເກັບຜັກຫວານຢູ່ຕີນພູໝື່ນ ເຂດບ້ານໂພນສົງ ເມືອງບໍລິຄັນ. ຫຼັງຈາກນັ້ນກໍໄດ້ພາກັນກຽມເອົາຫໍ່ເຂົ້າ ແລະ ອາວຸດລ່າສັດປະເພດປືນແກັບດັດແປງ ຍິງດ້ວຍລູກດອກຍາວປະມານແມັດປາຍ ຈຳນວນໜຶ່ງກະບອກ ເຊິ່ງເປັນປືນຂອງທ້າວອາຍ ແລະ ໝາໄປນຳຈຳນວນສາມໂຕ. ພາຍຫຼັງກຽມເຄື່ອງແລ້ວ ຈຶ່ງພາກັນຂັບຂີ່ລົດຈັກສອງຄັນອອກໄປ ຈອດໄວ້ຖຽງນາ ແລ້ວພາກັນຍ່າງຂຶ້ນໄປເຂດຕີນພູໝື່ນ ແລ້ວພາກັນເລາະເກັບເອົາຜັກຫວານປະມານ 30 ຫາ 40 ນາທີ. ພາຍຫຼັງເກັບຜັກຫວານແລ້ວ ກໍພາກັນຍ່າງເລາະຊອກລ່າສັດຢູ່ເຂດຕີນພູໝື່ນ. ເວລານັ້ນແມ່ນທ້າວອາຍເປັນຜູ້ຈັບປືນ, ສ່ວນປືນນັ້ນທ້າວອາຍໄດ້ໃສ່ລູກໄປແຕ່ບ້ານ. ພໍໄປຮອດຫ້ວຍນ້ຳຈຶ່ງໄດ້ພາກັນນັ່ງພັກຜ່ອນກິນເຂົ້າ. ພາຍຫຼັງກິນເຂົ້າແລ້ວ ພວກຕົນທັງສາມຄົນຈຶ່ງໄດ້ພາກັນຊອກຍິງສັດປ່າອີກ, ເຊິ່ງເວລານັ້ນທ້າວອາຍໄດ້ເອົາປືນໃຫ້ທ້າວແທນເປັນຄົນຈັບ. ຈົນຮອດເວລາ 14 ໂມງຂອງວັນດຽວກັນ, ພວກຕົນທັງສາມຈຶ່ງໄດ້ຊວນກັນກັບຍ່າງລົງມາແຕ່ເທິງພູເພື່ອຈະກັບເມືອບ້ານ. ໃນເວລາທີ່ຍ່າງລົງມານັ້ນ, ທ້າວຄອນໄດ້ຍ່າງກ່ອນ, ທ້າວອາຍຍ່າງເຄິ່ງກາງ ແລະ ທ້າວແທນແມ່ນຍ່າງນຳຫຼັງໝູ່. ແຕ່ລະຄົນຍ່າງຫ່າງກັນປະມານ 2 ຫາ 3 ແມັດ. ພໍຍ່າງລົງມາໃນໄລຍະໜຶ່ງ ຮອດຈຸດເກີດເຫດເປັນພູຊັນ ແລະ ມີຕົ້ນໄມ້, ມີເຄືອເຂົາ ແລ້ວເຮັດໃຫ້ປືນທີ່ທ້າວແທນຈັບນັ້ນໄປເກາະກັບເຄືອເຂົາ, ເຮັດໃຫ້ປືນລັ່ນຖືກບໍລິເວນຫົວຂອງທ້າວອາຍ ແລ້ວລົ້ມລົງນອນຫງາຍຢູ່ກັບພື້ນ. ເມື່ອເປັນແນວນັ້ນ, ພວກຕົນທັງສອງຄົນຈຶ່ງຟ້າວອຸ້ມຊ່ວຍເອົາທ້າວອາຍ, ຈຶ່ງເຫັນວ່າບໍລິເວນຫົວຂອງທ້າວອາຍມີເລືອດໄຫຼອອກມາຈຳນວນຫຼາຍ, ຈຶ່ງຮ້ອງຜູ້ກ່ຽວໃຫ້ມີສະຕິ. ເວລານັ້ນທ້າວແທນໄດ້ເວົ້າກັບທ້າວຄອນວ່າ ບໍ່ໃຫ້ບອກໃຜວ່າທ້າວແທນເຮັດປືນລັ່ນໃສ່ທ້າວອາຍ, ແລ້ວໃຫ້ເວົ້າວ່າຜູ້ກ່ຽວເຮັດປືນລັ່ນໃສ່ຜູ້ກ່ຽວເອງ. ຫຼັງຈາກນັ້ນທ້າວຄອນຈຶ່ງອຸ້ມເອົາຄົນເຈັບຂຶ້ນຫຼັງທ້າວແທນ, ພາກັນຍ່າງລົງມາຈາກເທິງພູ ແລະ ໄດ້ໂຟນີຫາລຸງ ບອກວ່າທ້າວອາຍເຮັດປືນລັ່ນໃສ່ຕົນເອງ, ກຳລັງເອົາລົງມາແຕ່ເທິງພູ, ໃຫ້ເອົາລົດຊິງ ແລະ ຄົນມາຊ່ວຍ. ພວກກ່ຽວທັງສອງຄົນແມ່ນໄດ້ຜັດປ່ຽນກັນເປຈົນມາຮອດຫ້ວຍນ້ຳຕີນພູ ແລ້ວພາກັນເອົາຂຶ້ນໃສ່ລົດຊິງກັບບ້ານ ແລະ ໄດ້ມີພີ່ນ້ອງຂອງທ້າວອາຍຂັບຂີ່ລົດກະບະວີໂກ້ມາຮັບເອົາຜູ້ກ່ຽວໄປໂຮງໝໍ ຈົນຮອດເຂດບ້ານບໍ່ ເມືອງບໍລິຄັນ ຈຶ່ງມີລົດໂຮງໝໍເມືອງບໍລິຄັນນຳສົ່ງໄປໂຮງໝໍ ແລະ ເຮັດໃຫ້ທ້າວອາຍເສຍຊີວິດໃນເວລາຕໍ່ມາ. ຜ່ານການສືບສວນສອບສວນ ແລະ ລົງເກັບກຳຂໍ້ມູນຫຼັກຖານຂອງເຈົ້າໜ້າທີ່ວິຊາສະເພາະຢ່າງລະອຽດຄົບຖ້ວນ ແລະ ພາວະວິໄສ ສາມາດຕີລາຄາເຫັນໄດ້ວ່າ ທ້າວແທນ ພັນຍາວົງ ການກະທຳຜິດຂອງຜູ້ກ່ຽວ ເປັນການກະທຳຜິດໂດຍບໍ່ເຈດຕະນາ, ໄດ້ເຮັດໃຫ້ຄົນອື່ນເສຍຊີວິດດ້ວຍຄວາມບໍ່ລະມັດລະວັງ, ເຊິ່ງມັນສະແດງອອກຍ້ອນຄວາມປະໝາດຂອງຜູ້ກ່ຽວ, ເຮັດໃຫ້ປືນໄປເກາະເຄືອເຂົາລັ່ນໃສ່ຜູ້ອື່ນເສຍຊີວິດ. ການກະທຳດັ່ງກ່າວໄດ້ແຕະຕ້ອງເຖິງຊີວິດຂອງຜູ້ອື່ນ, ເຮັດໃຫ້ສັງຄົມບໍ່ມີຄວາມສະຫງົບ ແລະ ບໍ່ເປັນລະບຽບຮຽບຮ້ອຍ, ເປັນການກະທຳຜິດຂອງຜູ້ທີ່ມີອາຍຸກະສຽນທາງອາຍາຄົບຖ້ວນ. ປະມວນກົດໝາຍອາຍາແຫ່ງສາທາລະນະລັດປະຊາທິປະໄຕປະຊາຊົນລາວ ສະບັບປີ 2017 ມາດຕາ 208. ທ້າວຄອນ ແພງແກ້ວ ແມ່ນມີເຈດຕະນາປິດບັງການກະທຳຜິດແທ້, ເຊິ່ງມັນສະແດງອອກຜູ້ກ່ຽວໄດ້ຮູ້ວ່າທ້າວແທນໄດ້ເຮັດປືນລັ່ນໃສ່ທ້າວອາຍ ຈົນໄດ້ຮັບບາດເຈັບສາຫັດ ແລະ ເສຍຊີວິດ, ແຕ່ຜູ້ກ່ຽວກໍຍັງບໍ່ແຈ້ງ ຫຼື ລາຍງານໃຫ້ເຈົ້າໜ້າທີ່ກ່ຽວຂ້ອງຮັບຮູ້ ແລະ ປິດບັງ ແລະ ຢັ້ງຢືນວ່າທ້າວອາຍເຮັດປືນລັ່ນໃສ່ຕົນເອງ. ການກະທຳດັ່ງກ່າວ ເຊິ່ງຜິດຕໍ່ປະມວນກົດໝາຍອາຍາແຫ່ງສາທາລະນະລັດປະຊາທິປະໄຕປະຊາຊົນລາວ ສະບັບປີ 2017 ມາດຕາ 380. ປັດຈຸບັນເຈົ້າໜ້າທີ່ວິຊາສະເພາະກຳລັງສະຫຼຸບຂໍ້ມູນພະຍານຫຼັກຖານ ແລະ ສົ່ງສຳນວນສຳເນົາໃຫ້ພາກສ່ວນທີ່ກ່ຽວຂ້ອງ ເພື່ອດຳເນີນຕາມຂະບວນການຍຸຕິທຳຕາມຂັ້ນຕອນຂອງກົດໝາຍທີ່ກຳນົດໄວ້.